འགྱུར་ཅེས་ནོག། ཡུལ་ལི་ནང་བདེ་སྐྱིད་འཕེལ་ལིན་ཅིག་ན་ཡོང་ང་ནོག། དེ་ནས་ཁང་མའི་ནང་ཚང་ནང་སྐྱིད་པོ་ཡོང་ང་ནོག། ཕྲུ་གུ་རྒྱལ་ལིག་ལྡན་ན་ཕྲུ་གུ་གཅིག་ཡོད་ན་མ་ནེ་ནང་ཚང་ནང་མ་སྐྱིད་པོ་ཡོང་ང་ནོག། ཕྲུ་གུ་ངན་པ་ཞིག་ལྡན་ན་ནང་ཚང་ཁོ་རང་མ་ནེ་མི་སྐྱིད་པ་ཞིག་སྐྱིད་པོ་མ་ནེ་ཡོང་ང་མ་ནོག་ཧ་ལེ། སོང་པ་སང་ཚང་མས་དེ་ཟུག་སེམས་མི་ནང་བོར་ཏེ། དེ་ནས་ད་ནས་ཕན་ལ་ད་རིང་ང་ཡི་ཁ་སླེབས་སེ་ནོག། ད་ལོ་མང་པོ་ཞིག་འགྲོ་མ་ནེ་སླེབས་མ་ཐུབ་ཁན་ནང་མོ་ཞིག་ནས་ཕར་ལ་ཡང་དེ་ནས་ཙེ་པིག་ཞིག་ཧུ་ཤར་བཅོས་ཏེ་ཡོང་ཨན་པ། རྒྱ་གར་རི་གོར་མེན་ནི་ཁ་ནས་ཡང་ཨ་ཟུག་གི་ཁྲིམས་ཙོགས་ཤིག་ཡི་ཁ་ཡོང་མི་ཆོག་ཟེར་ཁན་དང་དེ་ད་ཡོད་ཏིག་མི་འདུག་པ། འོ་དེ་ཡང་སྔན་མ་ཞིག་ཡ་ཨི་ཅི་ལོ་ཨ་ཟུག་གི་ཀམ་ཕུ་གི་ཅེག་པོསྟ་ཚུན་ཆོད་ལ་ཡོང་ཆོག་མ་ནོག་ཟེར་ཁན་ཞིག་ཡང་ཨ་ཟུག་ཞིག་ཀ་ནུན་ཞིག་འདུག་པ་ཧ་ལེ། ད་མདང་དེ་རིང་འདི་མེད་ཀྱག་ཟེར་ཁན་ཞིག་ཡང་ཟེར་འདུག། དེ་སོང་པ་སང་ང་ཡང་ང་སང་བརྩོན་འགྲུས་བཅོས་ཏེ་ཡོང་ཅེས་སི་བརྩོན་འགྲུས་བཅོས་པ་ཧ་ལེ། ང་ཡོང་ཞིག་མ་ཡོང་ཞིག་ཡོང་དང་མ་ཡོང་པོ་ཉེ་ཞ་རང་རག་ལུས་ཏེ་ནོག། ཉེ་ཞ་རང་སྤྱོད་པ་རྒྱལ་ལ་ཕྲུ་གུ་ཚང་མ་ཡོན་ཏན་རྒྱལ་ལ་བསླབས་ཏེ་སྤྱོད་པ་རྒྱལ་ལ་བསླབས་ཏེ་མ་ན་ཕ་མ་ཚ་ཁ་ཏ་བཟང་པོ་བཅོས་ཏེ་དགོན་པ་ཞབས་ཏོག་ཞུས་ཏེ་ཅི་ཚང་མ་སོང་སྟེ་དེ་ནས་ཕྲུ་གུ་མང་པོ་ཡོད་ཁན་ཀུན་ནི་ཡ་བུ་ཚ་གྲྭ་པ་གྲྭ་རྒྱུན་རིགས་བཅོ་ཅེས་བུ་མོ་བཙུན་རྒྱུན་རིགས་བཅོ་ཅེས་མར་དོ་དག་ས་ཨི་ཁ་ནས་ནུབ་ར་ན་བཙུན་མ་ཁ་ཅིག་ཡོད་པིན་པ། བཙུན་མ་ཚ་དག་ས་རྒྱལ་ལ་བཞུགས་ཏེ་དེ་ནས་བཙུན་པ་ཚའང་རྒྱལ་ལ་ཡོད་ཀྱག། ཚེ་དབང་སང་གྲྭ་རྒྱུན་ཡང་བསྟན་པའི་རྩ་བ་ཡིན་ནོག། དེ་ཟུག་རིགས་ཕུལ་ཅེས་ད་ཅིའི་ནང་ཅི་ས་གང་ཐོག་ནས་རྒྱལ་ལ་རིགས་མཛད་དེ་འདུག།